ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ ዲብ ተለፍዝዮን አሰናት ናይል ሳት ፍሪኮንሲ 12520፣ ፖላራይዜሽን ቨርቲካል ሲምቦል ሬት 27500፣ አስክ ኤረትርያ ጅምዐት ወሰንበት ንኢሽ ለትትቀደም እት ገብእ፣ እት ኩለ እዲነ ለህለው ኤረትርይን ህዬ እብ ሸበከት ኢንተርኔት እግል ልታብዖ ለቀድሮ ሕር ራድዮ ቱ። ሰላም ዐለይኩም ሐይሳም መተንስየትና። ዮም 14 ማዮ ሰነት 2021 ጅምዐት ቱ፣ ከናይ ዮም ክርን ሰእዮብ እግል ነንብት አክባር እግል እቅራ እግልኩም። እብ ሰበብላ እት ትግራይ ገብእ ለሀለ ሐርብ ለትሸዕተረው ኤረትርይን ላጅኢን ምነ ሽዕቱራም ለህለው ምን ሐዲስ እግል ልሕደሮ ለትቀደር ክም ይሀላ ወኪል ላጅኢን መነዘመት ምጅልስ ቅራን ሸርሐ። ወኪል ላጅኢን መነዘመት ምጅልስ ቅራን እት አፍገረዩ ሸሬሕ፣ እብ ሰበብላ ስስ ወሬሕ ዋዲ ለሀለ ሐርብ፣ እት መዐሳክር ወመዳይን ለዐለው ኤረትርይን ላጅኢን ሌጠ እንዴ ኢገብኦ ሽዕቱራም ለህለው አምኣት አላፍ መዋጥኒን ለሸዕተረው እግለ መሰአለት ዝያድ ሕቡሉካመ ክም ህለው አከደ። መዐሳክር ሕጻጽ ወሽማልባ ለዐለው 8100 ኤረትርይን ላጅኢን ክምሰልሁመ ሑዳም ምን ሽሬ ሕኩመት አቶብያ ክም አግዐዘቶም ወሰሮም እብ ኖሶም አስክ መዐሳክር ዐድ ሐሪሽ ወማይ ዐይኒ ክም አተው ለእድንየት መአሰሰት ሐበረት። እሎም እብ ሰበብላ ሐርብ ለሸዕተረው ወምን ሐዲስ ሐድሮ ለህለው ላጅኢን ሑድ ከደማት እጅትማዕየት ክም ሰከን፣ ማይ ወነብረ ልትሀየቦ ምንመ ህለው፣ መአሰሰት ላጅኢን መነዘመት ምጅልስ ቅራን ክመ ልትጠለብ ትትሐረክ ክም ህሌት ለላጅኢን ሸኩ። መዐሳክር ሕጻጽ ወሽማልባ ለዐለው 330 ኤረትርይን ላጅኢን እታት መዲነት መቀሌ ለሀላ መክተብ ላጅኢን መነዘመት ምጅልስ ቅራን ሰዳይት እግል ልጥለቦ እተ መጽኦ እቱ ወቅት፣ ለበዝሐው ምኖም እብ ሰበብላ ሐርብ ነፍስያት ክም ወደው፣ ወለ መሰለት እላ ዝያድ ክም ትዝህር እቶም መአሰሰት ላጅኢን መነዘመት ምጅልስ ቅራን እተ አፍገረቱ ሸሬሕ ሐበረት። ሐርብ ወመትሸዕታር ጅዙእ ናይላ ኤረትርይን ላጅኢን ሱድፍት ለህሌት ምሽክለት ክብድት ገብእ እት ህሌት፣ እት ኢትዮጵያ 3804 እብ ሰበብ ኮሮና ቫይረስ መይቶ እት ህለው፣ 261,580 እበ ቫይረስ ለትጸበጠው እት ረአስላ ሐርብ ለሰበባያ መደረት ዝያድ ምሽክለት ካልቀት ክም ህሌት ልትሀደግ። ሐይሳም መተንስየትና እግል ዮም ዱሉይ ለዐለ አክባር ዲብ እላ ታም ሀላ። ምስል ክርን ሰእዮብ ትልህሌኩም ሐይሳም መተንስየትና፣ ዮም ክልኦት መውዱዕ እንዴ ጸበጥና ማጽአምኩም ህሌና። ሰልፍ፣ ሕኩመት መንፈ አው ሕኩመት ካርጅ ምን ዐዳ ለትትከወን፣ ከፎ ትትከወን ወትነጅሕ፣ ወምስል ሓድረት ሓለት ኤረትርያ ወመዓረዳታ ከፎ ትትርኤ እት ሐንቴ ለትብል አርእስ፣ መሐልል ስያሲ እስታዝ ዐሊ ህንዲ እግል ክርን ሰእዮብ ለሀበዩ ተውዴሕ እግል ንቀድም እግልኩም ቱ። ካልኣይ መውዱዕና፣ ታእሪክያይ ጅዙር አጋዝያን ወጠርሕ ስያሲ ተሐንቴለ ትብል አርእስ፣ ዶክቶር ጀላልዲን መሐመድ ሳሌሕ ለወደየ ነድወት እተ ሐልፈት ሳምን አወላይ ክፋል ቅዱም እግልኩም ዐልነ። ዮም ህዬ ካልኣይ ወነደንጎበ ክፋል እግል ንቀድም እግልኩም ቱ። yana, inkatino hashinishna, nillatitta dillabishna, ya farna. Inkatino hashinishna, nillatitta dillabishna, ya farna. Inkatino hashinishna, nillatitta dillabishna, ya farna. Nasri manget neta tanidana. Nasri manget neta tanidana. መርሐባ ብኩም ሐይሳም መተንስያትና። ምን እሊ እንዴ አትሌና፣ ሕኩመት መንፈ አው ሕኩመት እት ካርጅ ወጠና ለትትከወን ከፎ ትትከወን ወትነጅሕ፣ ወምስል ሓድረት ሓለት ኤረትርያ ወመዓረዳታ ከፎ ትትርኤ፣ ተሐንቴ ለትብል አርእስ፣ መሐልል ስያሲ እስታዝ ዐሊ ህንዲ እግል ክርን ሰእዮብ ለህበዩ ተውዴሕ እንዴ አትሌና እግል ንቀድም እግልኩም ቱ፣ መታብዐትኩም እንስኤ። ክርን ሰእዮብ። ሰላም ዐለይኩም ወረሕመቱላሂ ወበረካቱ። ሹክረን እግል ለእስትዳፈትኩም። ዲብ እሊ ለአስእለት ብክሱስ እሊ ሕኩመት መንፈ ለልትበህል አው ሕኩማት በረ ዐዳ ለትትከወን ሕኩመት ከፎ ቱ፣ ከፎ ያኒ ሚ ቱ ለቀዋኒነ፣ ወከፎ ትነጅሕ ሚ ቱ ለፍርስ ለሀለ እግለ እግል ትንጃሕ እግል ትትዐወት፣ ዲቡ ለልብል ለሱኣል አወለን ልብለና ሕኩመት መንፈ አው ሕኩመት በረ ለዐድ ለትትአሰስ ተ። ዲብ እሊ ሓላት ሀላ እቡ ገብእ። አወለን ለዐድ ሐቆ እሕትላል ሐስለ ዲበ ወእተ ሕኩመት ያኒ ረስምየት ትገብእ። ሀዘ አያም አልሐርብ ዐለምየ ታንየ ዲብ ኢትዮጵያ ሀይለ ስላሴ ሕኩመት መንፈ እንደ ወዳ ጥልያን ኢትዮጵያ ወቀት ለጸብጠው ወረዋ ህቱ ምን ለንደን ምን ብሪጣንያ እንደ ገአ፣ ዐፍወን፣ መዲነት ባስ ትበህል ዲበ እንደ ገአ ሕኩመት ለደይር ዐለ። ፈረንሳመ ወቀት ለአልማን አሕተለወ፣ ሻርል ዲጎል ምን ብሪጣንያ እንደ ገአ፣ ምን ለንደን ብተሕዲድ እንደ ገሰ ሕኩመት ለደይር ዐለ። ኩዌትመ ሐስለ ዲብ እሊ መውዱዕ። አዜ እሊታት ሐስል እንደ ሀለ ለሕኩመት እሕትላልመ ምን ገብእ ለነጃሐ ወእግል ትትዐወት እቡ እግል ትቀድር ሰበብ፣ ሕኩመት ብዕድ አው ዐድ ብዕድ እግል እለ ሕኩመት መንፈ መቀር እንደ ሀበታ፣ እዕትራፍ ደውሊ እግል ትርከብ እንደ ሀበታ፣ አው ለእዕትራፍ ደውሊመ ሚ ጸንሕኒ ምን ኩሉ ድወል፣ ላኪን ደ እም ሙተሒደ ለመቅዐድ ለሀላ፣ እዕትራፍ ረስሚ እብለ ደውለት እሊ ደውለት እለ እሊቱ ለመካነታ ለልብል እለ ሕኩመት መንፈ እግል ትማርሶ ለገብእ ዲብ እሊ ብዙሕ ያኒ ሰሐብ ክተት ለልብል ሀላ። አዜ መሰለን ዲብ ኩዌት ወቀት ለጀራ ለአምሪካን ወገርብ ኩሉ ምስል ኩዌት በጥራ ለዕድውየት ሙተሒደ ለሕኩመት መንፈ ምን ስዑድየ እንደ ገአት ለተደይሮ ለዐለት ዐድ ምን ኬን ደይር ዐለ። አዜ መሰለን አያም ሀይለ ስላሴ ወአያም ፈረንሳ፣ እሕትላል ፈረንሳ፣ ልሰ ለእም ሙተሒዳመ ዲብ መሻክል ሰበት ዐለት፣ እሊ ለስተሐዛል፣ ላኪን ለድወል ለዐለት እግል ፈረንሳ ትደዕም ዐለት። አዜ አወለን ለተጅሩበት ደውለት ለስተሐዜ እሊ መውዱዕ እሊ እግል ትትበነዩ፣ ለሕኩመት ምን ሐንቲ መካን ተ ለትሸቂ፣ ምን ዕደት አማክን አው ትቀድር እግል ትሽቂ ትቀድርኒ። ያኒ ለወዛራተ ምን ገብእ ለአሽጋለ ለትሸቅዩ ምን ሐንቲ መካን እንደ ገሴት፣ ሐንቲ ሕኩመት እንደ ትበኔት ተ መቀረን ሰረ እንደ ገአ ምኑ ለተደይር እቡ፣ እሊ ፍርሰት ሀሌት። ሰበት እሊ ለሸርጥ ለተዋጁደ፣ አው ሸርጥ እግል ትትዐወት እቡ አወል ሸርጥ እሊቱ። ለአስባብ ለትትከወን እቡ አዜ ብዙሕ ሀለ። ለአስባብ አወለን፣ ከምሰል ቤድነ እሕትላል ወቀት ለሐስል፣ ደውላት ስያደት ለባ እሕትላል ወቀት ለገብእ እግል። አዜ ዲብ እሊ መውዱዕና ለኤሪትርያ፣ እሊ መውዱዕ ልሰ ይሀላነ፣ እሕትላል ሓስል ይሀላነ ወለ ሕኩመት እሊ። ሰበት እሊ ለሽሩጥ እግል ትንጀሕ እቡ ለትቀድር፣ አው ለሕኩመት ኤሪትርያ ቃኑን ደውሊ፣ ከምሰል እንቲሃእ፣ ከምሰል ኢባደ ጀማዕየ ልትበህል ሀላ። ዳም ብዙሕ ለቀትል እቡ፣ መሕከመት ጣልብ ለረኢስ ለመ ደውለት እለ መርሐለት ወቀት ለበጽሕ፣ ለመዋሲቅ ናይ አልኡመም ሙተሒደ ዐለ። እብሊ መዋሲቅ እንደ ጌሰት ለሕኩመት መንፈ አቡ ትቀድር ትጣልብ። ላኪን በርዱ እግል ትንጀሕመ እሊመ ሐር ለአስተሐዝየ ደውለት እግል ትትበነየ በ፣ ክለ ለፍክረት ክምሰል ህሌት። አዜ ዲብ እሊ ዋድዕ ለኤርትርያ ህሌት ተ፣ አው እሊ ሙዓረደት ለህሌት ተ ወድዕ፣ እሊ መውዱዕ እግል ልሕሰል ሐዘ ምን ገብእ፣ እብሊ ለህሌቱ ዝሩፍ ሰዐብ ቱ። ለዝሩፍ ላዝም እግል ትትቀየር በ። ላኪን ከድራሰት እግል ትትቀደም ወአዳም እግል ልሕሰብ ዲበ ወእግል ልትሻወር ዲበ እግል ልትጋሜ ዲበ ዋርደት ተ። ለአኑ፣ ለአዳምመ ለእስትዕዳድ ሰኒ ቱ፣ ያኒ አዳም እሸ መርሐለት ትበጽሕ ለዐድ። እብሊ ለሲናርዮሃት አየ ገይስ ለወድዕ እንደ ቤለው፣ ምን ድምነ ለሀለ እግሎም ፍረስ አው ለሀላ እክትያራት፣ ሐንቲ ምን ለእክትያራት ሕኩመት መንፋመ ትገብእ። ሰበት እሊ ለአዳም አዜ እንደ ገሰ እግል ልትናቀሽመ ዲበ፣ በስ ሚቱ እለ ለኑኸብ ዐሉ ለሙተዐልሚን ለገሌ ህቶም እግል ልትናቀሹ ዲቡ ሰኒቱ አክተር ቀደም ዲብ አዳም እንዴ ፈግረትኒ። ለመዓረደት ህዜ፣ ሸርጥ ካልኣይ ክልኢታት አሽያእ እግል ልንጀሕ፣ ለመዓረደት እግል ትትወሐድ አው ዐለ አቀል ቅያደት እግል ልጽናሕ እግለ ቡ። ለአኑ፣ ክል ሕኩመት መንፈ እግል ትግበእ አው እንቅሳማት እግል ልሕሰል ዲብሊ ሕኩማት፣ ዲብሊ ወድዕ እሊ ለአስባብ፣ ያኒ እግለ ለመውዱዕ እግል ለዐውቱ ኢቀድርኒ። ሰበት እሊ፣ ዲቡ ቀደም እንዴ በጽሐን ለአዳም ዐለ አቀል፣ ያኒ ሙስተወ ምን ተንሲቅ፣ አዜ መሰለን ለመጅልስ አልወጠኒ ለኤረትሪ ልትበሀል ዐለ። አዜ ለመጅልስ አልወጠኒ ለኤረትሪ ቀድር፣ መሰለን፣ እለ ሙባደረት ብዕድመ አዳም ምን ልትበነያ፣ ለመጅልስ እንደ መጽአ ስፈት ቡ፣ ሸርዕየ ዐለ አቀል ቀድር፣ እሊ መውዱዕ እሊ እብ ንቃሻት ገልጽኦ። ላኪን በርዱ ቀደም ዲቡ ዴጌሳኒ፣ ገለ ጀሃት ኤረትርየ ሙዐየነ አው ለአሕዛብ ለሀሌት ምስያሀመ እግል ልትሻወር ቡ። ለበርናምጅ አልሐድ አልአድነ ልበሀል ዐለ ሚቱ፣ ዐለ አቀል ለትተፍቅ ዲቡ አዜ፣ መርሐልየን ለዐድ አየ ትገይሽ ለልብል አቡ፣ ምስለ ሙተጠለባት አው ምስለ ለሙሽከለት ለሀሌት ዲብ ኤረትርያ ወዲብ ሙሽከለት ኤረትርያ እሕትላል ኢልብጸሕ ኢኮኒኒ፣ ላኪን ቃኑን አደውሊ፣ እግል ኤረትርያ ዓቀበ ምን ገብእ፣ ወእብሊ ቃኑን ደውሊ ለዓቀበት ኤረትርያ አቡ ሙሽክለት ገአት ምን ገብእ ለደውለት እግል ትትሐረክ ሐዊ ቀድረትኒ። እለ ሕኩመት እንደ ወደ አዳም ሐቆሃ ምስል ከርስ ለሀለው ወጠንይን ኤረትርይን ምስየሆም እንደ ትፋሀመው ለሽቁል እግል ልንጀዝ ለቡ ፊ ሙደ ቀሲረ፣ ሙደ ጠዋል ላኪን ለትገብእ ኢቀድርኒ። ዲብሊ ወድዕ ናይ ኤረትርያ እሕትላል ለለምገብእ ወለ ሰነቴን ተላተ ሕኩመት መንፈ ትሸቂ። ላኪን ዲብ እሊ ወድዕ ናይ ኤረትርያ እሕትላል ሐቆ ኢለቡኒ፣ ላዝም ለሕኩመት መንፈ ሙህመተ ሐጫር ተ። ላዝም ዲብ እለ ወቅት ለሙህመት ለሀይባተ ምስል ከርስ ለዐድ ለሀለ ተእሲር ለቡ፣ ወምስለ ከርስ ለሀለው ዲብ ዐድ ለመስኡሊን ልግቡ፣ እሊ ዲብ ሕኩመት ለሀለው ህቶም ምስዮም ተፋሁማት እንደ ወደ ዲብ ተግይር ለለበጽሕ አልያት አው ዲብ ተግይር ለለበጽሕ ገበይ ዲቡ እግል ልምረሕ ቡ ሰበት ተግይር እግል ልውዴ። ወእሊ ያኒ፣ ለኤረትርይን፣ ሕኩመት ለትበሀል ካርጅ ሕኩመት ጀብሀት ሸዕብየ ሙማረሰት ሰበት ኢሐስላኒ፣ ለድወል ለእቅሊም ለሀሌት ሐዋሌና፣ ገለ ፍክረት እግል ተቅበለ ሰዐብ ቱ፣ ኢትቀድርኒ። ላዝም ለሕኩመት ዲብ ኤረትርያ እብ ቃኑን ደውሊ፣ እሊ እግል ትግበእ በ። ዲብ መሓሰረት፣ ዲብ ሕሳር እግል ትእቴ በ። ለሙማረሰት ደውለት ነፍሱ ዲብ ኤረትርያመ ለሙዓረደት ሰበት ኢማረሰታኒ፣ ፍረስ ነጃሐ ደዒፍ ገብእ፣ ለአኑ ለሕኩማት ለብዕድመ እሎም ሕኩመት ዐለው ቀደም እለ። ምን እለ መርሐለት ዲብለ መርሐለት በጽሐው፣ ላኪን እዘ ቀድሩ ምን እለ መርሐለት ለዐለወ ዲብለ ሕኩመት እንደ አቅበለው ዐድ እግል ሊዲሩ ቀድሩ ለልብል ለመሳልሕ ናሎም እግል ልሕሜነ መሳልሕነ እግል ትሕሜቱ ለልብል ጀሀት ኢለቡኒ። አዜ አይ ሙዓረደት እለ መርሐለት እግል ትብጸሕ ላዝም እለ ድወል እቅሊም ምስየሁ እወል መረት ለመሳልሑ ትርኤ። አየ መሳልሑ አየ ላ፣ እሊ ድወል እቅሊም ክፍር፣ ምስል ሱዳን አዜ። ኢትዮጵያ በዲር መሰለን ምስል ወያኔ አያም ተሐት ሕኩም ወያኔ እንጥቀት ለዐለት፣ ለሙዓረደት ኢቀድረትኒ። ምስል ወያኔ ሩእየተ እግል ትቀድም ዐለ አቀል እተ ኢትዮጵያ ከፎ ትርእያ ህሌት። ምስል ወያኔ አስክ እሼቱ ለመሳልሐ እንደ ቤለት ተንሲቅ ካምል ያኒ ለሙስተቅበል ለልብል ለትቀደመት ሩእየት ኢለቡኒ። ሙአቀተን ተግይር ግኑዴቱ ሐቅ ደውለት ተግይር ነሳዕዱን። ላኪን እንደ ገሰ እሊ ከጠረፍ እሊ ላይ ወያኔ ባደረት እቡ፣ ወሙዓረደትመ በርዱ እንደ ባደረት አነ ሩእየቼ ለህተ ማ በዕድ ሸዕብየ ለልብል ሩእየት ሙተካምለት ኢቀደመትኒ። አዜመ ነፍሱ ለሕካየት እሊ ድወል እቅሊም ለሀሌት፣ እለ ፍክረት መቃደም ዴ ትበኔት ታኒ፣ ሽቁል ዲብሎማሲ ብዙሕ ለስተሐዜ። እሊ ሽቁል ዲብሎማሲ አወሉ ሚቱ፣ እለ ድወል እለ መሳልሐ ምስል እሊ ንዛም ናይ ኤረትርያ እግል ትሕመዩ ኢቀድረትኒ። ሰበት እሊ፣ እለ ድወል እሊ ንዛም እግል ልትቀየር አው እሊ ንዛም እግል ልብዴ መስለሐት ሐቂቅየት ዲብ እሊ ትገብእ ለልብል። ስራዕ ሕዱድ ሀለ ምን ገብእ፣ መሰለን ከምሰል ጅቡቲ አዜ። እሊ ስራዕ ሕዱድ እግል ጅቡቲ ይምክን ለጀብረ ልብል አዳም። አነ ከምሰል ምሳል አመጽኦ እሊ ኩሉ። አው መሰለን፣ ከምሰል ሱዳን ምን ጸንሐ አዜ መሰለን ስራዕ ዲብ እሊ መናጥቅ ሸርቅ ለሀለ። ወእሊ ተዳኩላት ናይ ኤረትርያ እሊ። ላኪን ግሉ እግል ኢዳት ሙሽክለት ሰበት ሀሌት፣ አዜ እሊ ለሕኩመት አልመንፈ እግል እሊ ጃንብ እሊ እንደ ድራሰት ቀደመት ዲቡ፣ ለክጡረት ከፎ ህሌት፣ እሊ ንዛም እሊ ከምነ አስተመረ ምን ገብእ፣ እሊ መውዱዕ አየ በጽሕ ቀድር እንደ ቤለት እግል ትሽቀዩ ለትቀድር ሽቁል ቱ። ሰበት እሊ ለዳክልየን ለውሕደት ናለ ሙዓረደት ዐለ አቀል አው አብ ለሑደት፣ ያኒ አብለ ለእትፋቅ ለገብእ ሙአቀተን ለገይሳ በርናምጅ ግቱዴ። ታንየን ለድወል እግል መሽሩዕ ለትትበኔ ምሴሆም ሩእየቶም ግትሬ። ሳልሰን ለድወል እቅሊም ከፎ ትርእዩ መሻክል ኤረትርያ ወመሳልሐ ምስሎም ሚቱ። ወእሊ ሕኩመት መንፈ በህረት ምን ገብእ መሳልሕ ቦም ምስላ ኢለቦም ምስለ ልትአዘው ምናቱ ወላ ግሎም መንፈዐት በፋይደት ሰበት እሊ ሙምክን በጥሩ ምስለ ለልብል ሐቆሃ ዲብለ መሓፍል ደውልየ በጽሕ ድወል ኩብረ ወገሌ። ታን አኺረ ላኪን እሊ ኩሉመ ዲ ሀላኒ አዜ ሕኩመት መንፈ ለትትበህል ድራሰት አዳም እግል ልድረሳ ለአኑ ወእስትዕዳድ ትግበእ እግል አው አዳም ዐለ አቀል ሩእየት እግል ልከውን ምነ አዜ። ኢዛ ካን አሕታጀያ ዲብ ኤረትርያ ብለ ለልትረኤ ለሀለ ወድዕ እሊ ንዛም እሊ እብለ ተዐኑድ ለሀለዮቱ ዲብለ ዐድ መሻክል አተየ ምን ገብእ፣ ጠይብ፣ ለመርሐለት ለንገይሰ ከምናተ ለልብል ከምሰልሁ እግል ትትቀደም ከምሰል ሩእየት ድራሰት ለገብእ እግለ እለ ምሽክለት ኢኮኒኒ። በስ ሚቱ ለደርስዋ ለቃዕደት እንደ ወሰዕከ ለቃዕደ ምስያታ። አዜ ለምሽክለት ዲብ እት ለሐስል ለህለ ሚቱ እኑ፣ ያኒ ለመንጠቀት ንዛዕ ለሀሌ ዲበ እሕትካክ ሙባሽር ህታት አዜ ለአጀንደት ልትፈርድ ለህሌት፣ ሙሽ አጀንደ ለኤረትርየ። እሊ ሸዐብ እሊ ዲብሊ መናጥቅ ለነብር፣ አው ቅሩብ ምለ መናጥቅ ለነብር፣ ወእሊ ስራዕ ትግራይ መናጥቁ ሰበት ከስኦ ሙባሸረተን። አቡ እንደ ጋር ልትሐረክ ሀለ። አጅንደ ወጠንየ እሊ ኩሉ እግል ኤረትርያ ኢለብጽሓቱ። ጠይብ፣ ኦኬ፣ እብለ በገስ ንሕና መናጥቅ እሽትባክ እብለ ሀላ፣ ለመናጥቅ እሽትባክ እሊ ፈጅር ከምሰል ባሩድ እንደ ቀናብል ዲብ ኩሉ መንጠቀት፣ እብ ኩሉ ኤረትርያ ሰበት ሐልፍ፣ በዚ እንደ ገሴነ ንትናቀሽ ዲቡ ለልብል አዳም አቡ መጽእ ወሩእየ ወጠንየ ለመጽእ። እለ ሩእየ ወጠንየ እስክመ እብ ቅሩተ ትብጸሕ አዜት ምን ገብእ አዜ፣ አው ዐለ አቀል እብ ቅሩተ ገብእ፣ ዐፍወን፣ ያኒ፣ እብ ክለ ወቀት ለተስተሐዜ ዲቡ ወቀት ጃህዘት ክትግበእ ገአት ምን ገብእ፣ ላዝም እብ ፍክረ ወጠንየ እግል ትትሐረክ በ። እብለ ዘልርእዮ ሌነ ዲብ ኤረትርያ ሰሐብ ግተት ኩል ኦሮ አበኑ፣ ያኒ ጅዙእ ምስል ትግራይ ባጥር፣ ጅዙእ ድድ ትግራይ ባጥር፣ ጅዙእ እለ ሙሽክለት ትግራይ ከምሰል ሙሽክለት ኤረትርያ እንደ ወደ ለልርኢ ለሀላ፣ ምን ክልኤቶም እግል ልፈንትዮም ለኢቃድር ለሀላኒ ጅዙእ ሀላ። ሰበት እሊ ምስል እሊ ኩሉ እንደ ሀሌት ቀደመት ምን ገብእ እለ ሙባደረት እለ ሰዐብቱ፣ ላኪን ያኒ ለተበጽሖ አው ዐወት ናላ ትትዐወት እቡ ለትቀድር ገበይ ሑድ ገብእ። ወሹክረን። ኬረን ሰእዮብ። ሐይሳም መተንስየትነ፣ ሕኩመት መንፈ አው ሕኩመት እት ካርጅ ወጠና ለትትከወን ከፎ ትትከወን ወትነጅሕ፣ ወምስል ሓድረት ሓለት ኤረትርያ ወመዓረዳታ ከፎ ትትርኤ፣ እት ሐንቴ ለትብል አርእስ፣ መሐልል ስያሲ እስታዝ ዐሊ ህንዲ እግል ክርን ሰእዮብ ለሀበዩ ተውዴሕ እግል ዮም ዲብላ ታምም ሀላ። እግል እስታዝ ዐሊ ህንዲ እበ እሉ ሀቤና ፋይሕ ተውዴሕ ስሜት መተንስየት ክርን ሰእዮብ ነሐምዱ። ወሸን፣ ማሕበርክ ገንድል ሀላ ወሸን። ሆይ ወላሌና፣ ሆይ ወላሌና ገንድል ሀላ ወሸን። ስኪት ምነ ውላድ ከአወንን፣ አባይክ ደመዕ ሀላ ወደንን፣ መዳሁ ካስን ሀላ ወሸንን፣ ማሕበርክ ገንድል ሀላ ወሸንን። ሆይ ወላሌና፣ ሆይ ወላሌና ገንድል ሀላ ወሸንን። ስርጊት ምነ ውላድ ይአወንን፣ አባይክ ደመዕ ሀላ ወደንን፣ ምግዳሁ ቃስን ሀላ ወይተንን፣ ማሕበርክ ገንድል ሀላ ወሸንን። ሆይ ወላሌና፣ ሆይ ወላሌና ገንድል ሀላ ወሸንን። ስርጊት ምኖም ውላድ አወንን፣ አባይክ ደመዕ ሀላ ወደንን፣ ምግዳሁ ቃስን ሀላ ወይተንን፣ ማሕበርክ ገንድል ሀላ ወሸንን። ሆይ ወላሌና፣ ሆይ ወላሌና ገንድል ሀላ ወሸንን። መርሐበ ብኩም ሐይሳም መተንስያትና። ምን እሊ እንዴ አትሌና፣ ተእሪክያ ጅዙር አጋዝያን ወጠርሕ ስያሲት ሐንቴ ለትብል አርእስ ዶክቶር ጀላለዲን መሐመድ ሳልሕ ለወደየ ነድወት እግል ዮም ካልኣይ ወደንጎበ ክፋል እግል ንቀድም እግልኩም ቱ፣ መታብዐትኩም እንሴ። እስታዝ አድራሳት አሸርቅየ፣ ኡስታዝ አድራሳት አሸርቅየ ዲብ ጃምዐት ለንደን፣ ሳስ፣ አልፕሮፌሶር ኤድዋርድ አለንድሮፍ ልብል፣ ዲብ ሙቃበለት ምስል መጀለት ሎስ አንጅለስ ታይም ሰነት 1992 ሚላዲ፣ ቀደም እንዴ መይት ሰነት 2011 ልብል፣ ከኒሰት አክሱም ዶርኮ፣ ካልእ መትሓራብ ዓለም ዶል በጥረት ወቀበተ አቴኮ፣ አካን ለታቡት ሀለ እተ በጽሐኮ፣ ወትየቀንኮ ከምሰል ታቡት ስሌማን ኢኮን፣ ወለሀጊት ከኒሰት ኢትዮጵየ ለትብሉ መተንካብ ምን ዕልም አለቡ ድግም ዲብ እንቱ ተርፍ። እሊ ሂጋ ተስፋጽዮን ሙአስስ አግዕዝያን ለባልሱ ምን ገበይ ታሪክ እለ ህግያዬ ተ ጠብዐን። ህግያ ናይ ኤድዋርድ አለንድሮፍ ዲብ እሊ ትትከለስ ልብል ካልእ መረት እትገመእ እኩም፣ ለሂጋዬ ወለሂጋሁ ዲብ ሕድ እግል ኢትትሓበር ልብል ኤድዋርድ አለንድሮፍ፣ ዲብ ሙቃበለት ምስል መጀለት ሎስ አንጅለስ ታይም፣ ሰነት 1992 ሚላድያ፣ ቀደም እንዴ መይት ሰነት 2011 ልብል፣ ከኒሰት አክሱም ዶርኮ፣ ካልኣይ መትሓራብ ዓለም፣ አልሐርብ አልዓለምየ አታንየ፣ ዶል በጥረት ወቀበተ አቴኮ፣ አካን ለታቡት ሀለ እተ በጽሐኮ፣ ወትየቀንኮ ከምሰል ታቡት ስሌማን ኢኮን፣ ወለሀገጊት ከኒሰት ኢትዮጵየ ለትብሉ መተንካብ ምን ዕልም አለቡ፣ ድግም ዲብ እንቱ ተርፍ። ዲብ እሊ ልትከለስ ህግየ ኤድዋርድ አለንድሮፍ። ሰበት እሊ አነ እብል፣ እሊ ሂጋ ተስፋጽዮን ሙአስስ አግዕዝያን ለባልሱ ምን ገበይ ታሪክ ሽንኩፍ ቱ፣ ቁንቁን ቱ፣ ምዩ ወብሎዕ ቱ፣ ሒለት በጢር አለቡ ቀደም ሐቂቀት። ሐቂቀት ታሪክ ትብል፣ ከምሰለ ዴግማይ ታሪክ የመን አልሀምዳኒ ለቤለያ ዲብ ክታብ ከትበዩ። ስሜት ለክታቡ ህዬ፣ አልእክሊል ምን አክባር አልየመን ወአንሳብ ሕምየር ልብል አልሀምዳኒ ዲብ እሊ ክታብ፣ አግዕዝ ምን ገባይል ሕምየር ተ፣ ምን የሕሱብ ልቡለ ገቢለት ፍርዕት ተ። ሰበት እሊ እብል አነ፣ አግዕዝ እብ የሁድ ዐላቀት አለበ። አግዕዝ ምን ገቢለት ሕምየር ተ፣ ምን የሕሱብ ልቡለ ገቢለት ፍርዕት ተ። እብሊ ነአምር፣ ህጊት አግዕዝያን ከም መትሀላፋት ዓቅል ኢልብሉ፣ ወዓቅል ኢሰምዑ፣ ወዓቅል ኢበልሱ ወልትማገት ቡ። ሕማም ትግርኛ ለሓምም ሰብ ባሉሱ ወልቡሉ፣ ሰላም እግል ለአብዱ ወእቢነ እግል ልዝረኦ። ወሰኒ ምን እንረይም ህዬ፣ ሰሃይነት ግራሆም ሀሌት እምብል፣ ወእት ሲያሰት ለኢገብእ ገብእ፣ ወኢተሐሰበ ልትሐሰብ፣ ወኢትረአ ልትርኤ። ወህተ ዲብ እንተ፣ ለእሉ ደገምነ ከፌነ ምን ታሪክ ቀዲም እብል። ወዲብ ታሪክ ሐዲስ ህዬ፣ ብርቱጋልይን መጠው ወዑስማንይን ወሕድ ሓረበው። ኩሉ አርድ ብጃ እብ ዑስማንይን ተሐከመ፣ ወኢቀድረው ዑስማንዩን አድብር አክሱም እግል ልዕረጎ። ወዶል ፈግረው ምን አርድ ብጃ መስርይን ሐድገው እተ፣ ሸርቅ ሱዳን ወሳሕል ኤሪትርያ ወቀላቅሉ ምን ባድዕ አስክ ሰንሒት ወሳሕል ወበርከ። ወእተ ከምሰሌሀ ሐቆሆም ጥልያን መጠው፣ ወእሉ ተአምሮ ታሪክ ከተበ። ጥልያን ምስል ሳህለ ማርያም ምሊሊክ ለስሙይ ምን ሽዋ አተፈቀው፣ ሐቆ ንጉስ ካሳ እብ ዮሐንስ ልእሙር ምን ትግራይ ቀተለ ዲበ ልመተመ ብታሪክ 9 ማርስ 1889። ሐማሴን ወአክሎ ግዛይ ወሰራየ እግል ልክፈል ምን ትግራይ ወእሎም ሀይበ ወእተ መጋብላ ህቶም ረአስ አሉላ ወረአስ መንገሻ ርኡስ ትግራይ ኢዓውኖ ወኢሰዱ ወለአዝሞ ምኑ ምድር ሀረር ምስለ ምድር ልእሉ ከምከመ ግል ከምክም ወከምከመየ እቱ ዲብ ዩናይር ሰነት 1887 ሜላድየ ወዕምሩ ውክት ለሃ 45 ሰነት ዐላ። ወአቤነ ሐንቴከ ወምንከ ኢንትሐከም ዶል ቤለው ትግራይ፣ ምኒልክ ደም ጀልጠዮም፣ ረአስ መከነን ሓክም ሀረር አቡ ረአስ ተፈሬ ሀይለስላሴ ሰለጠ ዲቦም፣ ከምን ለዐል ወምን ተሐት እሳት አቅርሐ እቶም፣ እተ ደጋሆም ወእኪት ረቢ አብየ ወደዮም። ሰበት እለ ረአስ አሉላ ወረአስ መንገሻ ነፍሶም ሰለመው፣ ዲብ 2 ዩንዮ 1894 ሜላድየ ወእበ ሕክም ትግራይ ሸረበ ወምኒልክ ንጉስ ንግስቲ ገአ። ወእብለ ሐማሴ ወአክሎ ግዛይ ወሰራየ ምልክ ጥልያን ገአያ። ወዲብ ከሌቦም ተሓበረያ ወሓፈት ምነ ሓፋት ምስተዕመረቶም ኤረትርያ ለሰሜት አምሰያ ወአጥበሐያ። ወምስል ክፋል ምን ምድር ኤፋት ዳንካልያ ለትትበሀል ዮም ምዕል ወክፋል ምን ምድር ብጃት ስሜት ኤረትርያ ምን ጥልያን ነስአያ ወሰመያ ወክእነ ኤረትርያ ለልቡለ ዐድ ወለደት። ወእሊ ውዳይ ጥልያን እንግሊዝመ ወደዉ። ገባይል ምን እለ ወሎሀ እት ሕድ ከምከመወ፣ ከሱዳን ልቡሉ ምድር ሰመው። ወእተ ከምሰሌሀ ፈረንሰ ወዴተ፣ ከጀቡቲ ልቡሉ ምድር ምን ሶማል ወደንካልያ ፈንቀቀዉ ወከፍለዉ፣ ወክፋል ምን ምድር ደንካልያ እግል ምኒልክ ሐድገዉ። ጥልያን ሰነት 1941 ተሀዘመው ወሐርብ ከስረው፣ ወእንግሊዝ ኤሪትርየ አተው። 10 ሰነት ሐክመወ፣ ወወክድ ለፈጊሮም ቀርበየ ሓዳብ ከወነት፣ ገሌሀ ምን አግዕዝ አክሱም ወገሌሀ ምን አግዕዝ ብጀ ወደንከል፣ ገሌ ምን አግዕዝ አክሱም ልብል፣ ኩሉ ኤሪትርያ አስክ ኩሉ ኢትዮጵያ ትትሐየብ፣ ወእሎም ሕዝብ አንድነት ልቡሎም። ወገሌ ምን አግዕዝ አክሱም ልብል፣ ኩሉ ኤሪትርያ ምስል ኩሉ ትግራይ ሐቴ ደውለት ልግበእ፣ ወእሎም ትግራይ ትግርኛ ልቡሎም። ወገሌ ምን አግዕዝ ብጃ ወደንከል ልብል፣ ኩሉ ኤሪትርያ እብ በይነ ከምሰለ ጥልያን ሐድገዋ ደውለት በ። ወኦም ሕዝብ ራብጠ አልእስላምየ ልቡሎም አው አልኩትለ አልእስትቅላልየ። ወገሌ ምን አግዕዝ ብጃ ልብል ክፋል ምን ኤሪትርያ ምስል ሱዳን ልትከምከም ወክፋል ምስል ኢትዮጵያ ልትከምከም። ወእንግሊዝ ልብሎ ክፋል ምን ሱዳን ወክፋል ምን ኤሪትርያ ደውለት ብጃ ልከውኖ። ወእሊ ሂጋ ስክርቴር እንግሊዝ ዲብ ሱዳን ዶግላስ ኒውቦልድ ለልቡሉ፣ ዲብ ኤሪትርያ ዶል ዞራ ሰነት 1949 አዕለነዩ። ላኪን ሙቃብሉ መስር በጥረት ከፈሽለ ልብል አቡልቃስም ሓጅ ሐመድ። ወእሊ ምሂጣ ዲብ ትትመሀት ኤሪትርያ፣ ሕዝብ አንድነት ውዳዩ ወዳ፣ ወዐድ ኼና ኤሪትርያ ኩለሃ አስክ ኢትዮጵያ ተሐየበ እበ ወጌለለያ፣ ወክእነ አግዕዝያን ትግርንያ ምስል አግዕዝያን አምሐራ በጥረው ወኤሪትርያ ምን ቅሩብ እስትቅላል በዴት ወምን እዴ ተሐንጠጠት። ሰውረት ፈግረት ዓም 61 ሚላድያ፣ ጀብሀት ተሕሪር ኤሪትርያ፣ ምድር ነዳ፣ ንዋይ በዳ፣ ወሐርስ ዘመታ፣ አዳም ለጅአ፣ መራር ነቢር ነብራ፣ ሐቆ 30 ሰነት ምን እኪት መራር፣ ኤሪትርያ ተሐረረት ረስምየን ዓም 1993 ሚላድያ። ወላኪን፣ እስክ አዜ ከም ደውለት ሙስተቅለት ነፍሰ ኢረፍዐት ለሀለ እተ አበየ ምን አዳመ ወሀርበ ወለረዪም ምነ ኢአቅበለየ ወኦሮ ኢለአምር እስክ እለ ሚ ቱ ቴላለ። ዲብ እለ መትለዋዋይ ኤሪትርያ ሐንቲ ሕኩም ወአፍወርቂ አግዕዝያን አክሱም ዘዐቶም ነቅመው። ምስለ ነቅመ ወከምሰል ሕዝብ አንድነት በዲር ለቤለየ ቤለው። ክሉ ኤሪትርያ እስክ ክሉ ኢትዮጵያ ትትሐየብ ወትግራይ ትግርኛ ምስል ፋይሐት ኢትዮጵያ ለሕኩመ ወለለአቤ ሊሙት እብ ዴደኑ ወቀህሩ ወልትቀተል ወዐድ ለፍገር እተ ሸተተ ልሸተት። ወእለ እግል ትግበእ ህዬ፣ ሕነ ትግራይ ትግርንየ፣ ሸዐብ አግዕዝያን አክሱም፣ ሕዝብ አግዕዝያን፣ ከም ውሒዝ ሃድር፣ እመን ወዕጨይ ለራፌዕ፣ ወከም ሀሮዳ ምን ረአስ ደብር ለትደረግ፣ እስክ ሳሕል ወሰምሀር ወበርከ ወጋሽ ወሰንሒት ንትደረክ፣ ምን እሊ መወቀል አድብር ከበሳ ምድር እንጣይን ወእት ገበይነ ለበጥክ። ወእሊ መውሓዝ ዘሐፍ እብ ዐረቢ እስክ ምድር ብጃ ቀደም አግዕዝያን ዮም እንዴ ልቡሉ ወልትላከው እቱ፣ አግዕዝያን ማሌ ቤለው ወወደው። ሂገ ማሌ ዮም ትትበህል። ወእለ እግል እወዴሕ ህዬ እብል፣ ስሜት አግዕዝያን አዜ ቅሩብ ሰምዐየ ገሌና። ላኪን ምን በዲር ዲብ ሲያሰት ኤሪትርያ ሓድረት ተ ወፋዝዐት ተ። እብ ስሜት አግዕዝያን ምን ኢትፈግር ወትዝህር፣ እብ ፍክረት አግዕዝያን ፈግር። ወእብሊ እብል አግዕዝያን ስሜት ሌጠ ኢኮን፣ ወላኪን ፍክረት ተ። ወሚ ተ እለ ፍክረት ምን ትብል ህዬ ከትሰአል፣ እብ ሕድት ሂጋ እብላካ፣ እለ ፍክረት ትብል፣ ሕናቱ ሑካም ኔቅመት ትግርኛ ወአርድ ብጃእ ወደንከል አርድናቱ፣ ወእብ ገብእ ወኢትገብእ ዕቀድነ እንከሬ እቱ ወስልጣንነ እንወትድ እቱ። ወእለ ህዬ ቀደም ዐንከር አግዕዝያን ተስፋጽዮን ኢትውዔ እባ፣ ገአት ወትገብእ ህሌት፣ ሕኩም ወድ አፍወርቂ ምነ ከደን ኢፈግር። ሕኩም ወድ አፍወርቂ ምነ ከደን ኢፈግር ወወለት ገበይ ኢነስእ። ከመ ትርእወ ህሌኩም፣ አርድ ኩሉ ኔቅመት ትግርኘ ነብረው፣ ወሰብኡ ኢሰያስ አፍወርቂ ምድር አምረረ እቱ ወከም ኢለአቀብል ወደዩ። ወላኪን ከመ በዲር ፈሽለት፣ አዜመ ትፈሽል፣ ወአተንሳይኩም ምን ተአሰልፉኒ ህዬ እወዴሕ እግልኩም ከፎ ገአት ወምዶል ገአት። ዘሒፍ ኦሮ ብተሓሉፍ ምስል እስትዕማር ሀይለስላሴ ወሴድየቱ አምሪከ ወሰሃይነ ገአ፣ ሐቆ ኤሪትርያ ዲብ ኢትዮጵያ ከምከመዋ። ወዲብ እሊ ዘሒፍ ምድር አንደደው ወንዋይ አብደው ወመዓጥን ሰመመው፣ ላኪን ረሳሰት ሓምድ ዐዋቴ ወክፋሕ ጀብሀት ተሕሪር ኤሪትርያ ገበይ ከልአዮም ወዘሒፎም አፍሸላ። ካልእ ዘሒፍ ህዬ አስክ ለሰውረት ገአ። ካልእ ዘሒፍ ህዬ አስክ ለሰውረት ገአ። ወእሊ ዘሒፍ አሰያስ አፍወርቂ ወዐ እቡ ወትላካ። ወረቀት ነሕነ ዐለመን ዶል ከትበ ወዎክ ግል ውላድ ከበሰ ቤላ። ትዘመቶ ህሌኩም፣ ወአጀኒትኩም ጀብሀት ተሕሪር ቃተለቱ፣ ወንዋይኩም ዲብ ሱቅ ከሰለ እዝቤቱ ቤለዮም፣ ወሰልፍ ናጽነት ልቡሉ ተንዚም አሰሰ። ወሐቆ ሀይለስላሴ ወድቀ ወአማን ዐንዶም ቀተላ፣ ብዝሓም ምን ኔቅመት ትግርኛ እስክ ሰውረት ከም ማይ ከዐው። ገሌሆም ልቦም ሳፊ ወንየቶም ካልሰት፣ እምበል ተሕሪር ኤሪትርያ አከይ ንየት አለቦም፣ ወገሌሆም ሂገ አሰያስ ዲብ ልቦም ካሪ። ወእሎም እት ልጀብሀ ሸዕብየ ለተሕሪር ኤሪትርያ ሰይጠረው፣ ወምን አሰያስ አፍወርቂ እናሶም ወደው ወአተረደው። ወፎቃይለ ሹዕይን ዲብ ሕቡዕ ወስቱር ሕዝብ ሸዕብ ሰውሪ ጸዕነው፣ እት ሖቃዩ ጸዕነው፣ ወጀብሀት ተሕሪር ኤሪትርያ እለ አክፈአው ዳይት ተ ወቄትላይት ተ ቤለው። ወህተ ምን ኢትፈግር ምን ሜዳን ኤሪትርያ፣ ኤሪትርያ ኢትትሐረር ወእብ ሰላም ኢትነብር፣ ከምስል አጀኒት ትግራይ፣ አልጀብሀ ሸዕብየ ለተሕሪር ትግራይ ተሓለፈው ወጀብሀት ሱዳን አተወ ዓም 1981፣ ወሙናድሊነ ዲብ ከሰለ ቃተለዎም፣ ወለተርፈ ምኖም ሓምሻይ መስረዕ ኻይናም ቤለዎም፣ አጣቡር አልኻምስ፣ ግል ጤናሆም ለአኩ ወፎ ልውደዎም፣ ወፎ ወደዎም። ወዘሒፍ ሳልስ ህዬ፣ አዜ ሐቆ እስትቅላል ኤሪትርያ ገአ። ወእሊ ዘሒፍ ሳልስ ለዘሒፍ ካልእ ለአተምም። ወእት እነ ሕዝብ ሹዒ ስቱር ዲብ አልጀብሀ ሸዕብየ ነፈዐ ወአስተፌዳ። አርድ ናይ ሕኩመት ተ ቤለው እሎም ሹዕይን። ወምን እደ ጣግባም እነዘዐ፣ ወሕኩመት ምን እደ ጣግባም ነዘዐ ወእግል ሓግላም ተህይባ። አልሙናድል አሕመድ አልቀይሲ ወህቱ ኦሮ ምነ ሹዕይን ለሕዝብ ሸዕብ አሰውሪ አሰሰው ቱ፣ ምስል አሰያስ አለፋ ወከደን ፈግረ ለሙቃበለት ምስል ውካለት ዛጅል ለልአንባእ ልብል፣ ሕኩመት አፍወርቂ ሓግላም ምን ውላድ ትግርኛ እስክ ምድር ጋሽ ወበርካ ከሬቶም ወስላሕ አርፈዐቶም፣ ምነ ምድር ለእሉ ሀበቶም እግል ልክረዑ ወእለ ፍትነት ዐባይ ተ ልብል። ሰበት እለ እብል አነ፣ አግዐዝያን ፍላን ኢኮን ወዕላን ወስሜት ኢኮን እት ሽልቱት ትትከተብ ወእብ አፍ ትትነቀም፣ አግዐዝያን ፍክረት ተ፣ ጃህ ንቅበጥ ዲብ እዴነ ወማል እግልነ ሌጠ ነአምሩ ወብዕዳም ነአረዩም ምኑ ትብል። ሑዳም ኢኮን ለለአምኖ እበ ምን ኔቅመት ትግርኛ፣ እብ ሐዳረት አክሱም ለለአሳቅሮ፣ ለአክተልፎ ዲብ ገበይ ተጥቢቀ፣ ላኪን ኢለአክተልፎ ዲብ አህዳፈ ወመአማመ። መአማመ ስልጠት ጃህ ወማል ቱ፣ ወጃህ ወማል ግናቱ ልብሎ። ዶል ሐቴ አደሐ ባርሀት እብ ስሜት አግዐዝያን እት መሸንገልከ ተሀንጦጥል፣ ከምድር አለብከ ወደብር ትብላከ። ወዶል ሐቴ ዲብ ለምም ከም ለማሚት እት አብሎከ ትትሓበረከ ወእት ዐርቀይከ ነክሸከ። አና ወደሐንዬ ዲብ ትብል ሐንተ ሞራሃ ተአወጥቀከ ወምን ጃህ ወማል ተአትዐርቀከ ወከደን ለክፈከ። ሰበት እሊ አግዐዝያን ዶል እምብል ተስፋጽዮን ኢኮን በይኑ፣ ወላኪን ኩሉ አክሱሚ አስኩ ሱልጠት ለከምትት ወእምበሌሁ ግል ብዕድ ኢአምራ፣ ወእብ ክፍለት ድስቶር ኢነስእ ምነ ወሀይብ አግዐዝያን ቱ። ሐር ተስፋጽዮን ሊጊስ መሐር አሰያስ አፍወርቂ። ሐንተ ስሜት አግዐዝያን ልውደዩ እሊ ውዳይ፣ መሐንተ ሰልፍ ናጽነት ምእብ ስሜት ማርክስ ወማው ወሊኒን ልውደዩ ውዳይ አግዐዝያን ቱ። አግዐዝያን እሊ ህግያቱ ልእሉ ትብል። እላተ አግዐዝያን ልቡላ። ክእነ እግል ንፍሀማ ወክእነ ነአትአምራ። ክእነ እግል ንፍሀማ ወክእነ ነአትአምር እባ። ኢሰረታ መረት ግረ መረት ንትነከሽ ምን ግባእ ወመትበአስነ ምስለ ዲን ኢኮን፣ ወእነማ መትበአስነ ምስለ ዲብ ስልጠት ወማል ቱ። ህተ ትብል፣ ኩሉ ሱልጠት ወማል ወአነ ህዩብ ምኑ። ወሕነ እምብል ናይ ኩለነ ምስል ቱ። ናይ ኩለነ ምስል ቱ ወኦሮ ምኒነ እግል ነፍሱ ኢከምትቱ። ኤሪትርያ ናይ ኩለናታ ወኩለነ ከፌ ምስል ምትነ እታ እግል ምስል ንሕዬ እታ። ዐቢታ ጥልያን ኢገመውነ ዶል ምስል እት ከሌቦም ጀምዐውነ። ጥልያን ኢገመውነ ዶል ምስል እት ከሌቦም ጀምዐውነ። ወኩሉ ሽዑብ ድወል ዐረብ ወአፍሪቅያ እደ ሙስተዕምር ዲብ ሕድ ጌለለቶም። ከዐድ እብ ከሌቡ ወዴቶም። ከዐድ እብ ከሌቡ ወዴቶም። ሕነ በይነ ኢኮን እምበል ጎማት ዲብ ሕድ ለጌለልነ። ወንየትነ ምን ነአበርህ፣ እት መትካፋል ጃህ ወማል፣ ሱልጠት ወሰርወት፣ ምስል እብ ሰላም ወአማን እነብር። ዲብ እሊ ልትከለስ ሂጋዬ ወዲብ እለ ተእንተሄ መሓደረቼ ወሰኒ ሐምደኩም ሰበት እዝንኩም ሀብኩኒ ወሰምዐኩኒ ወእብ ሰላም ሐድገኩም፣ ግል እብ ሰላም እርኤኩም ወረቢ ለሕፈዘኩም ወምን እኪት ልከልክለኩም ወእኪት ለአሪመኩም። ወሰላሙ ዐለይኩም ወረሕመቱላሂ ተዓላ። ሓይሳም መተንስየትነ፣ ታእሪክያይ ጅዙር አጋዝያን ወጠርሕ ስያሰት ሐንቴ ለትብል አርእስ፣ ዶክቶር ጀላለዲን መሐመድ ሳልሕ ለወደያ ነድወት ካልኣይ ወነደጎበ ክፋል ዲብለ ጣምም ሀላ። መታብዐትኩም ነሐምድ። ሓይሳም መተንስየትነ፣ ናይ ዮም በርናምጅነ እግል ነአትምም፣ አክባር እግል እድገምግልኩም። እብ ሰበብላ እት ትግራይ ገብእ ለሀላ ሐርብ ለትሸዕተረው ኤረትርይን ላጅኢን ምነ ሽዕቱራም ለህለው ምን ሐዲስ እግል ልሕደሮ ለትቀደር ክም ይሀላ ወኪል ላጅኢን መነዘመት ምጅልስ ቅራን ሸርሐ። ወኪል ላጅኢን መነዘመት ምጅልስ ቅራን እተ አፍገረዩ ሸሬሕ፣ እብ ሰበብላ ስስ ወሬሕ ዋዲ ለሀላ ሐርብ፣ እት መዐሳክር ወመዳይን ለዐለው ኤረትርይን ላጅኢን ሌጠ እንዴ ኢገብኦ ሽዕቱራም ለህለው አምኣት አላፍ መዋጥኒን ለሸዕተረው እግለ መሰአለት ዝያድ ሕቡሉካም ክም ህለው አከደ። መዐሳክር ሕጻጽ ወሽማልባ ለዐለው 8100 ኤረትርይን ላጅኢን ክምሰልሁመ ሑዳም ምን ሽሬ ሕኩመት አቶብያ ክም አግዐዘቶም ወሰሮም እብ ኖሶም አስክ መዐሳክር ዐድ ሐሪሽ ወማይ ዐይኒ ክም አተው ለእድንየት መአሰሰት ሐበረት። እሎም እብ ሰበብላ ሐርብ ለአሻተረው ወምን ሐዲስ ሐድሮ ለህለው ላጅኢን ሑድ ከደማት እጅትማዕየት ክም ሰከን፣ ማይ ወነብረ ልትሀየቦ ምንመ ህለው፣ መአሰሰት ላጅኢን መነዘመት ምጅልስ ቅራን ክመ ልትጠለብ ትትሐረክ ክም ህሌት ለላጅኢን ሸኩ። መዐሳክር ሕጻጽ ወሽማልባ ለዐለው 330 ኤረትርይን ላጅኢን እታት መዲነት መቀሌ ለሀላ መክተብ ላጅኢን መነዘመት ምጅልስ ቅራን ሰዳይት እግል ልጥለቦ እተ መጽኦ እቱ ወቅት፣ ለበዝሐው ምኖም እብ ሰበብላ ሐርብ ነፍስያት ክም ወደው፣ ወለ መሰለት እላ ዝያድ ክም ትዝህር እቶም መአሰሰት ላጅኢን መነዘመት ምጅልስ ቅራን እተ አፍገረቱ ሸሬሕ ሐበረት። ሐርብ ወመትሸዕታር ጅዙእ ናይላ ኤረትርይን ላጅኢን ሱድፍት ልሌት ምሽክለት ክብድት ገብእ እት ህሌት፣ እት ኢትዮጵያ 3804 እብ ሰበብ ኮሮና ቫይረስ መይቶ እት ህለው፣ 261,580 እበ ቫይረስ ለትጸበጠው እት ረአስላ ሐርብ ለሰበባያ መደረት ዝያድ ምሽክለት ካልቀት ክም ህሌት ልትሀደግ። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።